ܕضوء ܕܡܢܝܘܬܐ، ܣܕܪܐ ܕܫܝܥܝܐ. ܐܝܬܠܢ ܡܛܝܐ ܚܕ موضوع ܕܐܫܬܐ ܬܫܥܐ، ܢܘܪܢܝܐ ܘܚܪܝܛܐ. ܫܩܝܠܐ ܝܘܚ ܫܛܝܚܘܬܐ ܟܠܢܝܬܐ ܘܫܛܝܚܘܬܐ ܓܒܢܝܬܐ ܕܠܐ ܢܘܪܢܝܐ. ܕܝܗ ܒܫܩܠܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܕܠܐ ܚܪܝܛܐ ܙܩܝܦܐ. ܚܪܝܛܐ ܙܩܝܦܐ ܝܠܗ ܐܘܐ. ܟܢܐ ܕܝܗ ܝܗܘܐ ܒܐܣܟܡܐ ܕܚܘܕܪܐ، ܘܡܐܟ ܚܪܝܛܐ ܝܗܘܐ، مثلا ܐܝܬܠܢ ܩܪܩܘܙ ܕܡܘܛܐ ܕܝܚܠܝܬܘܢ ܠܗ، ܐܘ ܒܣܟܬ ܕܝܗ، ܡܘܕܝ ܐܣܟܡܐ ܝܠܗ، ܐܣܟܡܐ ܚܪܝܛܐ ܝܗܘܐ. ܦܐ ܩܢܘܢ ܕܬܡܦܠܛܬ ܫܛܝܚܘܬܐ ܓܒܢܝܬܐ ܝܠܗ ܦܐܝ ܦܠܓܐ ܕܩܛܪܐ، ܦܠܓܐ ܕܩܛܪܐ طبعا ܕܟܢܐ، ܟܢܐ ܒܐܣܟܡܐ ܕܚܘܕܪܐ ܝܠܗ ܦܠܓܐ ܕܩܛܪܐ ܕܝܗ، ܒܝܬ ܙܩܝܦܐ ܓܒܢܝܐ. طبعا ܐܘ ܟܬܝܒ ܠܘܟ ܓܘ ܟܬܒܐ ܦܪܬ 262، ܩܢܘܢ ܕܝܗ ܪܝܫ. ܐܝ ܪܝܫ ܝܠܗ ܪܡܘܬܐ ܕܚܪܝܛܐ، ܠܐ ܒܪܝܐ ܩܪܚ ܠܗ ܪܝܫ. ܦܐ ܐܢܐ ܚܫܒܢ ܟܬܒܚ ܠܗ ܙܩܝܦܐ ܓܒܢܝܐ، ܙܝܢ ܓܡܠ، ܝܥܢܝ ܙܩܝܦܐ ܓܒܢܝܐ ܒܘܫ ܕܘܙ ܝܠܗ ܕܠܐ ܚܪܝܛܐ. ܙܩܝܦܐ ܓܒܢܝܐ ܐܝܢܝ ܝܠܗ؟ ܐܘܐ ܕܝܠܗ ܠܓܒܐ. ܐܘܐ ܙܩܝܦܐ ܓܒܢܝܐ ܝܠܗ. ܐܘ ܡܐܟ ܕܟܬܝܒ ܠܗ ܓܘ ܟܬܒܐ ܪܝܫ، ܐܝܐ ܪܝܫ ܐܚܢܝ ܡܦܠܚܚ ܠܗ ܪܡܘܬܐ، ܢܘܪܢܝܐ، ܐܣܛܘܢܐ، ܦܐ ܠܐ ܒܪܝܐ ܗܘܝܐ ܪܝܫ، ܦܐ ܠܐ ܝܠܗ ܕܘܙ ܐܝܐ. ܕܐܬܚ ܠܐܟܐ ܫܛܝܚܘܬܐ ܟܠܢܝܬܐ، ܫܛܝܚܘܬܐ ܓܒܢܝܬܐ ܝܬܪ ܫܛܝܚܘܬܐ ܕܟܢܐ. ܟܢܐ ܐܡܪܢ ܡܘܕܝ ܝܠܗ؟ ܚܘܕܪܐ. ܫܛܝܚܘܬܐ ܕܚܘܕܪܐ ܡܘܕܝ ܝܠܗ؟ ܝܠܗ ܦܐܝ ܦܠܓܐ ܕܩܛܪܐ ܡܪܒܥܐ. ܦܐ ܩܡ ܡܢ ܗܕܟܐ ܝܠܗ ܐܬܝܐ ܠܢ ܐܘܐ ܩܢܘܢ ܫܛܝܚܘܬܐ ܟܠܢܝܬܐ ܓܒܢܝܬܐ ܝܬܪ ܦܐܝ ܦܠܓܐ ܕܩܛܪܐ ܡܪܒܥܐ. ܕܐܬܚ ܠܐܟܐ ܡܦܠܛܚ ܫܛܝܚܘܬܐ ܓܒܢܝܬܐ ܝܠܗ ܦܐܝ ܦܠܓܐ ܕܩܛܪܐ ܒܝܬ ܙܩܝܦܐ ܓܒܢܝܐ. ܦܠܓܐ ܕܩܛܪܐ ܐܝܬܠܝ ܕܟܢܐ، ܟܡܐ ܝܠܗ؟ ܚܡܫܐ ܝܠܗ. ܗܘܠܗ ܝܗܒܠܝ ܐܘܐ ܡܘܕܝ ܝܠܗ ܬܪܥܣܪ ܡܝܡ؟ ܝܠܗ ܪܡܘܬܐ، ܝܠܗ ܪܝܫ. ܩܡ ܗܕܟܐ ܠܐ ܡܨܢ ܐܡܪܢ ܕܠܐ ܕܐܘܐ ܙܩܝܦܐ ܓܒܢܝܐ ܪܝܫ. ܚܙܝܚ ܠܐܢ ܐܝܬܠܗ ܪܡܘܬܐ ܐܘܐ ܚܪܝܛܐ. ܡܢ ܪܝܫܐ ܕܝܗ ܗܠ ܟܢܐ ܩܪܚ ܠܗ ܪܡܘܬܐ، ܗܠ ܩܢܛܪܘܢ ܕܟܢܐ، ܗܠ ܩܢܛܪܘܢ ܕܚܘܕܪܐ ܕܝܠܗ ܓܘ ܟܢܐ. ܐܘܐ ܕܝܠܗ ܠܓܒܐ ܡܘ ܩܪܚ ܠܗ؟ ܙܩܝܦܐ ܓܒܢܝܐ. ܐܘܐ ܙܩܝܦܐ ܓܒܢܝܐ ܠܝܬܠܢ. ܕܐܬܚ ܡܢ ܕܐܘܐ ܡܬܠܬܐ ܚܙܝܐ ܝܬܘܢ، ܐܘܐ ܡܢ ܪܡܘܬܐ ܘܦܠܓܐ ܕܩܛܪܐ ܘܙܩܝܦܐ ܓܒܢܝܐ ܡܘ ܡܛܪܨܝ ܠܝ ܐܟܐ؟ ܡܬܠܬܐ ܙܩܝܦܐ ܓܒ ܩܢܛܪܘܢ ܕܟܢܐ. ܦܐ ܐܘܐ ܡܬܠܬܐ ܙܩܝܦܐ ܝܠܗ، ܐܘܐ ܙܩܝܦܐ ܓܒܢܝܐ بالنسبة ܠܐܘܐ ܡܬܠܬܐ ܝܠܗ ܝܬܪܐ. ܦܐ ܙܩܝܦܐ ܓܒܢܝܐ ܡܪܒܥܐ، ܡܪܒܥܐ ܕܝܬܪܐ ܫܘܐ ܝܠܗ ܟܘܢܫܐ ܕܡܪܒܥܐ ܕܐܠܥܐ ܙܩܝܦܐ. ܝܥܢܝ ܡܪܒܥܐ ܕܪܡܘܬܐ ܝܬܪ ܡܪܒܥܐ ܕܪܡܘܬܐ ܕܐܘܐ ܚܪܝܛܐ ܝܬܪ ܦܠܓܐ ܕܩܛܪܐ ܡܪܒܥܐ ܕܟܢܐ. ܙܩܝܦܐ ܓܒܢܝܐ ܐܚܢܝ ܒܥܝܚ ܡܦܠܛܚ ܠܗ، ܪܡܘܬܐ ܝܠܗ 12، ܥܒܕܚ ܠܗ ܡܪܒܥܬܐ، ܝܬܪ ܦܠܓܐ ܕܩܛܪܐ ܝܠܗ ܚܡܫܐ، ܕܥܒܕܚ ܠܗ ܡܪܒܥܐ، ܙܩܝܦܐ ܓܒܢܝܐ ܡܪܒܥܐ ܫܘܐ 144 ܝܬܪ 25، ܙܩܝܦܐ ܓܒܢܝܐ ܡܪܒܥܐ ܫܘܐ 169. ܒܫܩܠܚ ܥܩܪܐ ܡܪܒܥܐ ܐܝܬܠܗ ܬܪܘܝ ܨܘܒܐ، ܥܩܪܐ ܡܢ ܡܪܒܥܐ ܒܐܙܠ. ܐܝܕܢ ܙܩܝܦܐ ܓܒܢܝܐ ܟܡܐ ܝܠܗ ܝܘܪܟܐ ܕܝܗ؟ ܥܩܪܐ ܕ169 ܝܠܗ 13. ܕܠܝ ܝܘܪܟܐ ܕܙܩܝܦܐ ܓܒܢܝܐ، ܡܨܝܢ ܗܕܝܐ ܡܦܠܛܢ ܫܛܝܚܘܬܐ ܓܒܢܝܬܐ ܫܘܐ ܝܠܗ ܦܐܝ ܘܒܥܝܐ ܝܠܗ ܦܘܢܝܐ ܒܬܚܘܝܬܐ ܕܦܐܝ. ܝܥܢܝ ܠܐ ܡܚܠܦܬ ܫܘܦܐ ܕܦܐܝ 3.14. ܦܐ ܦܝܫܐ ܦܐܝ ܒܝܬ ܦܠܓܐ ܕܩܛܪܐ ܝܠܗ ܚܡܫܐ، ܒܝܬ ܙܩܝܦܐ ܓܒܢܝܐ ܕܝܗ ܩܡ ܦܠܛܚ ܠܗ، ܐܘܐ ܝܠܗ 13 ܝܠܗ. ܡܚܚ ܠܗ ܚܡܫܐ ܒܝܬ ܬܠܬܐ 15، ܚܡܫܐ ܒܝܬ ܚܕ ܚܡܫܐ ܘܚܕ ܐܫܬܐ ܦܐܝ. ܫܛܝܚܘܬܐ ܡܬܪܐ ܝܠܗ ܟܝܠܐ، ܦܐ ܦܝܫܐ ܡܬܪܐ ܡܪܒܥܐ ܫܛܝܚܘܬܐ ܓܒܢܝܬܐ. ܕܐܬܚ ܗܕܝܐ ܡܦܠܛܚ ܫܛܝܚܘܬܐ ܟܠܢܝܬܐ، ܐܡܝܪܢ ܫܛܝܚܘܬܐ ܓܒܢܝܬܐ ܝܬܪ ܫܛܝܚܘܬܐ ܕܟܢܐ، ܘܟܢܐ ܒܡܘܕܝ ܐܣܟܡܐ ܝܠܗ ܓܘ ܚܪܝܛܐ؟ ܝܠܗ ܚܘܕܪܐ، ܦܐ ܫܛܝܚܘܬܐ ܕܚܘܕܪܐ ܦܐܝ ܝܠܗ ܦܠܓܐ ܕܩܛܪܐ ܡܪܒܥܐ. ܦܐ ܦܝܫܐ ܫܛܝܚܘܬܐ ܓܒܢܝܬܐ 65 ܦܐܝ ܝܬܪ ܦܐܝ ܒܝܬ ܦܠܓܐ ܕܩܛܪܐ ܟܡܐ ܝܠܗ ܕܐܘܐ ܟܢܐ؟ ܚܡܫܐ ܡܪܒܥܬܐ، ܠܦܘܬ ܩܢܘܢ ܦܠܓܐ ܕܩܛܪܐ ܡܪܒܥܐ. ܦܐ ܦܝܫܐ 65 ܦܐܝ ܝܬܪ ܚܡܫܐ ܡܪܒܥܐ 25 ܦܐܝ. ܐܝܕܢ ܫܛܝܚܘܬܐ ܟܠܢܝܬܐ ܬܡܢܝ، 90، ܘܦܐܝ ܒܨܠܝܐ ܡܬܪܐ ܡܪܒܥܐ. ܦܐ ܡܦܘܠܛ ܠܢ ܫܛܝܚܘܬܐ ܟܠܢܝܬܐ ܕܠܕܐܘܐ ܚܪܝܛܐ. ܕܐܬܚ ܫܩܠܚ ܕܘܪܫܐ ܐܠܗ. ܪܒܐ ܣܢܝ ܝܠܗ ܐܡܪܢܝ، ܪܡܘܬܐ ܪܡܙܝ ܠܗ ܪܝܫ، ܦܠܐ ܒܪܝܐ ܙܩܝܦܐ ܓܒܢܝܐ ܪܡܙܚ ܠܗ ܪܝܫ، ܦܪܡܙܚ ܠܗ ܙܝܢ ܓܡܠ، ܝܥܢܝ ܙܩܝܦܐ ܓܒܢܝܐ. ܫܩܠܚ ܫܘܐܠܐ ܕܚܡܫܐ ܡܢ ܕܘܪܫܐ ܕܐܫܬܐ ܬܫܥܐ، ܦܪܥܐ 265. ܐܝܬܠܢ ܫܘܐܠܐ ܕܬܪܝ، ܒܐܡܪܐ ܝܠܗ ܐܫܟܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܠܟܠ ܚܪܝܛܐ ܙܩܝܦܐ ܘܟܬܘܒ ܦܘܢܝܐ ܒܬܚܘܝܬܐ ܕܦܐܝ. ܐܝܬܠܢ ܫܘܐܠܐ ܕܚܡܫܐ، رسم ܕܝܗ، ܪܣܡܚ ܠܗ، ܐܘܐ ܟܢܐ ܕܝܗ ܚܕܝܪܐ ܝܠܗ، ܦܠܓܐ ܕܩܛܪܐ ܕܟܢܐ ܠܐ ܝܗܒܠ ܠܗ ܐܠܢܝ، ܗܘ ܝܗܒܠ ܠܢܝ ܪܡܘܬܐ ܕܐܘܐ ܚܪܝܛܐ. ܟܡܐ ܝܠܗ ܪܡܘܬܐ ܕܝܗ؟ ܝܠܗ 24 ܣܢܬܝܡܬܪ̈ܐ. ܗܪ ܗܕܟ ܙܩܝܦܐ ܓܒܢܝܐ 25 ܣܢܬܝܡܬܪ̈ܐ. ܒܥܝܐ ܡܢܢ ܫܛܝܚܘܬܐ ܓܒܢܝܬܐ ܐܝܬܠܗ ܕܐܘܐ ܚܪܝܛܐ، ܝܠܗ ܦܐܝ ܦܠܓܐ ܕܩܛܪܐ ܒܝܬ ܙܩܝܦܐ ܓܒܢܝܐ. ܦܠܓܐ ܕܩܛܪܐ ܠܝܬ ܠܝ. ܪܡܘܬܐ ܕܐܘܐ، ܐܝܐ ܝܠܗ ܪܡܘܬܐ ܕܚܪܝܛܐ. 25 ܡܨܚ ܟܬܒܚ ܠܗ ܓܒܐ ܙܐ، ܙܩܝܦܐ ܓܒܢܝܐ ܝܠܗ 25، ܙܩܝܦܐ ܓܒܢܝܐ، ܝܘܪܟܐ ܕܙܩܝܦܐ ܓܒܢܝܐ. ܒܥܝܢ ܡܦܠܛܢ ܦܠܓܐ ܕܩܛܪܐ، لأن ܣܢܝܩܬܐ ܝܠܗ ܕܝܗ ܓܘ قانون ܬܐ ܕܡܦܠܛܢ ܫܛܝܚܘܬܐ ܓܒܢܝܬܐ. ܐܝܬ ܠܝ ܡܬܪܨ ܠܝ ܡܢ ܪܡܘܬܐ ܕܡܬܠܬܐ ܘܡܢ ܦܠܓܐ ܕܩܛܪܐ ܘܡܢ ܙܩܝܦܐ، ܒܬܪܨ ܠܝ ܐܘܐ ܡܬܠܬܐ. ܚܙܝܐ ܝܬܘܢ؟ ܐܘܐ ܡܬܠܬܐ. ܐܘܐ ܡܬܠܬܐ ܙܩܝܦܐ ܝܠܗ، ܐܝܟܐ ܝܠܗ ܙܩܝܦܐ؟ ܐܟܐ. ܟܣ ܩܢܛܪܘܢ ܕܟܢܐ. ܣܒܒ ܪܡܘܬܐ ܝܨܠܝܐ ܙܩܝܦܬܐ ܥܠ ܩܢܛܪܘܢ ܕܟܢܐ. ܐܝܢܝ ܝܠܗ ܝܬܪܐ؟ ܐܘܐ ܝܠܗ ܝܬܪܐ، ܙܩܝܦܐ ܓܒܢܝܐ. ܒܥܝܢ ܡܦܠܛܢ ܟܡܐ ܝܠܗ ܦܠܓܐ ܕܩܛܪܐ. ܦܐ ܡܪܒܥܐ ܕܝܬܪܐ، ܐܘ ܡܪܒܥܐ ܕܙܩܝܦܐ ܓܒܢܝܐ، ܫܘܐ ܝܠܗ ܡܪܒܥܐ ܕܦܠܓܐ ܕܩܛܪܐ ܝܬܪ ܡܪܒܥܐ ܕܪܡܘܬܐ ܕܐܘܐ ܚܪܝܛܐ. إذن ܙܩܝܦܐ ܓܒܢܝܐ ܡܪܒܥܐ ܫܘܐ ܝܠܗ ܦܠܓܐ ܕܩܛܪܐ ܡܪܒܥܐ ܝܬܪ ܪܡܘܬܐ ܡܪܒܥܬܐ. ܙܩܝܦܐ ܓܒܢܝܐ 25 ܡܪܒܥܐ ܫܘܐ ܦܠܓܐ ܕܩܛܪܐ ܡܪܒܥܐ، ܐܚܢܝ ܒܥܝܚ ܡܦܠܛܚ ܠܗ، ܝܬܪ ܪܡܘܬܐ 24 ܡܪܒܥܬܐ. ܡܪܒܥܐ ܕ25، 625 ܦܚܠܬܐ. ܦܠܓܐ ܕܩܛܪܐ ܡܪܒܥܐ ܠܝܬ ܠܢ، ܐܚܢܝ ܒܥܝܚ ܡܦܠܛܚ ܠܗ، 24 ܒܝܬ 24، ܦܠܛܐ ܠܘܟ 576 ܡܚܬ ܠܗ. ܦܪܩܚ ܡܢ ܕܐܝܐ ܕܦܝܫܢ ܦܠܓܐ ܕܩܛܪܐ ܒܚܘܕܐ ܕܝܗ، ܦܐ ܡܒܨܪܢ ܡܢ ܬܪܘܝ ܨܘܒ̈ܐ 576. ܚܡܫܐ ܒܨܪ ܐܫܬܐ ܠܐ ܒܪܝܐ، ܐܝ ܦܝܫܐ ܚܕ، ܦܝܫܐ 15 ܒܨܪ ܐܫܬܐ ܬܫܥܐ، ܐܝ ܦܝܫܐ ܚܡܫܐ 11، 11 ܒܨܪ ܫܒܥܐ، ܐܪܒܥܐ ܨܝܦܪ. إذن ܦܠܓܐ ܕܩܛܪܐ ܡܪܒܥܐ ܝܠܗ ܥܩܪܐ ܕܦܚܠܬܐ 49. ܫܩܠܚ ܥܩܪܐ ܡܪܒܥܐ ܐܝܬܠܗ ܬܪܘܝ ܨܘܒ̈ܐ، إذن ܦܠܓܐ ܕܩܛܪܐ ܫܘܐ ܝܠܗ ܥܩܪܐ ܕ49، ܫܒܥܐ. ܕܐܢܝ ܦܠܓܐ ܕܩܛܪܐ ܟܡܐ ܝܠܗ ܕܒܥܝܢ ܓܘ قانون، ܐܝܬ ܠܝ ܙܩܝܦܐ ܓܒܢܝܐ ܗܘܠܗ 25 ܝܠܗ، ܡܨܝܢ ܦܠܛܢ ܠܗ ܒܬܚܘܝܬܐ ܕܦܐܝ ܫܛܝܚܘܬܐ ܓܒܢܝܬܐ. إذن ܦܐܝ ܒܝܬ ܦܠܓܐ ܕܩܛܪܐ ܫܒܥܐ، ܒܝܬ ܙܩܝܦܐ ܓܒܢܝܐ 25، ܦܐܝ ܠܐ ܡܬܚ 3.14 لأن ܒܥܝܐ ܝܠܗ ܦܘܢܝܐ ܒܬܚܘܝܬܐ ܕܦܐܝ، ܫܒܥܐ ܒܝܬ ܚܡܫܐ 35، ܫܒܥܐ ܒܝܬ ܬܪܝ 14 ܘܬܠܬܐ 17، وطبعا ܠܐ ܢܫܚ ܦܐܝ، ܘܒܡܘܕܝ ܝܠܗ ܟܝܠܐ ܠܗ؟ ܣܢܬܝܡܬܪܐ ܡܪܒܥܐ ܝܠܗ ܫܛܝܚܘܬܐ ܓܒܢܝܬܐ. ܦܪܩ ܠܢ ܡܢ ܫܛܝܚܘܬܐ ܓܒܢܝܬܐ، ܕܐܬܚ ܫܛܝܚܘܬܐ ܟܠܢܝܬܐ. ܫܛܝܚܘܬܐ ܟܠܢܝܬܐ ܝܠܗ ܫܛܝܚܘܬܐ ܓܒܢܝܬܐ ܝܬܪ ܫܛܝܚܘܬܐ ܕܟܢܐ، ܘܟܢܐ ܡܘܕܝ ܝܠܗ؟ ܝܠܗ ܚܘܕܪܐ، ܘܫܛܝܚܘܬܐ ܚܘܕܪܐ ܝܠܗ ܦܐܝ ܦܠܓܐ ܕܩܛܪܐ ܡܪܒܥܐ. إذن ܫܛܝܚܘܬܐ ܟܠܢܝܬܐ ܓܒܢܝܬܐ 175 ܦܐܝ، ܝܬܪ ܫܛܝܚܘܬܐ ܕܟܢܐ ܦܐܝ ܒܝܬ ܦܠܓܐ ܕܩܛܪܐ ܫܒܥܐ ܘܡܪܒܥܐ. ܦܐ 175 ܦܐܝ ܝܬܪ ܫܒܥܐ ܒܝܬ ܫܒܥܐ 49 ܦܐܝ، ܡܓܡܥܚ ܠܗ ܦܝܫܐ 14، ܬܡܢܝܐ ܘܐܪܒܥܐ 12، ܦܐ ܦܠܛܐ 224 ܦܐܝ ܣܢܬܝܡܬܪܐ ܡܪܒܥܐ ܝܠܗ ܫܛܝܚܘܬܐ ܟܠܢܝܬܐ ܕܐܘܐ ܢܘܪܢܝܐ. ܦܚܠܬܐ، ܬܫܥܐ 14، ܬܡܢܝܐ ܘܐܪܒܥܐ 12. ܦܠܛܐ ܠܝ ܫܛܝܚܘܬܐ ܕܐܘܐ ܢܘܪܢܝܐ. 224 ܕܘܣ ܝܠܗ. ܕܐܬܚ ܗܕܝܐ ܫܩܠܢ ܫܛܝܚܘܬܐ ܟܠܢܝܬܐ ܘܫܛܝܚܘܬܐ ܓܒܢܝܬܐ، ܬܠܬܐ، ܚܪܝܛܐ ܘܢܘܪܢܝܐ. ܗܕܝܐ ܕܐܬܚ ܫܩܠܚ ܥܓܪܐ ܕܚܪܝܛܐ ܘܥܓܪܐ ܕܢܘܪܢܝܐ ܕܐܟܝ ܡܦܠܛܚ ܠܗ. ܥܓܪܐ ܕܚܪܝܛܐ، ܥܓܪܐ ܕܢܘܪܢܝܐ. ܣܢܝ ܝܠܗ، ܒܚܝܠܐ ܕܐܠܗܐ. ܐܝܬܠܢܝ موضوع ܕܬܠܬܐ. ܚܫܒܢܬܐ، ܥܓܪܐ ܕܢܘܪܢܝܐ، ܦܪܥܬ 264. ܐܝܬܠܢܝ ܛܘܦܣܐ، ܓܘ ܢܘܪܢܝܐ ܒܪܩܘܒܠܝܐ، ܪܡܘܬܐ ܝܠܗ ܡܝܡ ܓܡܠ ܫܘܐ 10 ܡܝܬܪ̈ܐ، ܟܢܐ ܝܠܗ ܕܡܘܬ ܡܨܛܠܝܢܐ. ܟܕ ܒܝܬ ܗܘ ܫܘܐ 9 ܡܝܬܪ̈ܐ ܘܕܠܬ ܓܡܠ ܫܘܐ 18 ܡܝܬܪ̈ܐ. ܪܡܘܬܐ ܕܕܡܘܬ ܡܨܛܠܝܢܐ 6 ܡܝܬܪ̈ܐ. ܐܫܟܚ ܥܓܪܐ ܕܐܘܐ ܢܘܪܢܝܐ. ܐܢ ܚܙܚ ܠܗ ܐܘܐ ܐܣܟܝܡܐ. ܐܝܐ ܢܘܩܙܬܐ ܡܝܡ، ܐܝܐ ܓܡܠ، ܝܘܪܟܐ ܕܡܝܡ ܓܡܠ 10 ܝܠܗ، ܐܝܐ ܢܘܩܙܬܐ ܗܐ ܘܐܝܐ ܕܠܬ. ܐܟܐ ܐܝܬܠܢܝ ܕܡܘܬ ܡܨܛܠܝܢܐ. زين. ܐܘܐ ܢܘܪܢܝܐ، ܩܡ ܕܐܙܠܚ ܠܢܘܪܢܝܐ، ܐܝܬܠܢܝ ܩܢܘܢ ܕܥܓܪ̈ܐ، ܦܪܥܬ 263، ܥܓܪܐ ܕܢܘܪܢܝܐ ܘܚܪܝܛܐ. ܥܓܪܐ ܕܢܘܪܢܝܐ ܗܘ ܟܬܝܒܐ ܠܘܟ ܥܓܪܐ ܢܘܪܢܝܐ ܫܘܐ ܚܕ ܥܠ ܬܠܬܐ، ܗܘ ܟܬܝܒܐ ܟܦ ܓܘ ܟܬܒܐ ܕܣܘܪܬ، ܓܠܛܐ ܝܠܗ ܟܦ. ܟܦ ܝܠܗ ܐܡܪܢ ܫܛܝܚܘܬܐ ܟܠܢܝܬܐ، ܓܠܛܐ ܝܠܗ. ܡܬܬ ܩܘܦ، ܩܘܦ ܝܥܢܝ ܫܛܝܚܘܬܐ ܕܟܢܐ ܒܝܬ ܪܡܘܬܐ ܕܢܘܪܢܝܐ. إذن ܥܓܪܐ ܫܘܦܐ ܕܟܦ ܡܬܬ ܓܘ ܟܬܒܐ ܕܣܘܪܬ ܩܘܦ، ܩܘܦ ܝܠܗ ܫܛܝܚܘܬܐ ܕܟܢܐ. ܕܐܬܚ ܠܐܘܐ ܢܘܪܢܝܐ، ܗܘ ܝܗܒܠܢܝ ܝܘܪܟܐ ܪܡܘܬܐ ܕܐܘܐ ܡܝܡ ܓܡܠ ܝܠܗ 10. ܗܪ ܗܕܟ ܗܐ ܘܒܝܬ، ܝܘܪܟܐ ܕܝܗ ܟܠܗ ܗܐ ܘܒܝܬ، ܡܢ ܗܐ ܘܗܠ ܒܝܬ ܟܡܐ ܝܠܗ؟ 9. ܡܢ ܕܠܬ ܗܠ ܓܡܠ ܟܡܐ ܝܠܗ؟ 18. ܪܡܘܬܐ ܕܐܘܐ ܕܡܘܬ ܡܨܛܠܝܢܐ. ܟܐ ܝܠܗ ܕܡܘܬ ܡܨܛܠܝܢܐ؟ ܐܘܐ ܝܠܗ ܕܡܘܬ ܡܨܛܠܝܢܐ، ܗܐ، ܐܗܐ. ܗܐ ܘܒܝܬ ܓܡܠ ܕܠܬ. ܕܡܘܬ ܡܨܛܠܝܢܐ، ܪܡܘܬܐ ܕܝܗ ܟܡܐ ܝܠܗ؟ 6. ܠܦܘܬ ܩܢܘܢ ܕܥܓܪܐ، ܥܓܪܐ ܡܘ ܝܐܡܪ ܕܢܘܪܢܝܐ؟ ܚܕ ܥܠ ܬܠܬܐ ܒܝܬ ܩܘܦ، ܒܝܬ ܫܛܝܚܘܬܐ ܕܟܢܐ، ܒܝܬ ܪܡܘܬܐ ܕܝܗ. ܬܐ ܕܡܦܠܛܢ ܩܘܦ ܫܛܝܚܘܬܐ ܕܟܢܐ، ܟܢܐ ܐܡܪܢ ܡܘܕܝ ܝܠܗ؟ ܕܡܘܬ ܡܨܛܠܝܢܐ ܝܠܗ، ܗܐ، ܐܗܐ، ܐܘܐ ܝܠܗ، ܐܘ ܟܠܗ. ܐܘ ܕܡܘܬ ܡܨܛܠܝܢܐ. ܕܐܡܪܚ ܓܘ ܕܡܘܬ ܡܨܛܠܝܢܐ، ܐܝܢܝ ܝܠܗ ܕܡܘܬ ܡܨܛܠܝܢܐ؟ ܗܐ ܘܒܝܬ ܓܡܠ ܕܠܬ. ܡܦܠܛܚ ܫܛܝܚܘܬܐ ܕܝܗ. ܡܘܕܝ ܝܠܗ ܩܢܘܢ ܫܛܝܚܘܬܐ ܓܘ ܕܡܘܬ ܡܨܛܠܝܢܐ؟ ܟܘܢܫܐ ܬܪܘܝ ܟܢ̈ܐ، ܟܘܢܫܐ ܕܟܢܐ ܩܕܡܝܐ، ܐܘܐ ܟܢܐ ܝܠܗ ܙܐ ܬܝܒܐ ܝܠܗ ܐܠܗ ܕܝܗ، ܕܠܬ ܓܡܠ، ܟܢܐ ܐܚܪܢܐ ܐܘ ܬܝܒܐ ܒܪܩܘܒܠ ܕܝܗ، ܗܐ ܘܒܝܬ، ܡܓܡܥܚ ܠܗܝ ܒܝܬ ܦܠܓܐ، ܝܬ ܒܝܬ ܪܡܘܬܐ ܕܝܗ. ܡܚܝܐ ܝܠܗ ܒܝܬ ܪܡܘܬܐ. إذن ܦܠܓܐ ܒܝܬ ܟܢܐ ܩܕܡܝܐ، ܝܬܪ ܟܢܐ ܬܪܝܢܐ، ܒܝܬ ܪܡܘܬܐ ܕܕܡܘܬ ܡܨܛܠܝܢܐ. ܠܐ ܪܡܘܬܐ ܕܢܘܪܢܝܐ، ܕܡܘܬ ܡܨܛܠܝܢܐ. إذن ܩܘܦ ܫܛܝܚܘܬܐ ܕܟܢܐ، ܦܠܓܐ ܒܝܬ ܟܢܐ ܩܕܡܝܐ 18، ܟܢܐ ܬܪܝܢܐ ܐܡܪܢܝ ܗܐ ܘܒܝܬ 9 ܝܠܗ، ܒܝܬ ܪܡܘܬܐ ܕܐܘܐ ܢܘܪܢܝܐ ܝܠܗ ܣܡܟܐ ܕܨܕܐ ܝܠܗ 6. ܕܐܬܚ ܡܓܡܥܚ ܠܗ ܐܢܐ، ܚܕ ܥܠ ܬܪܝ ܒܝܬ 9 ܝܬܪ 8، 17، 27 ܒܝܬ 6. ܐܝܬܠܢ ܩܕܡܬܐ ܥܠ ܬܪܝ ܚܕ، ܥܠ ܬܪܝ ܬܠܬܐ، ܐܝܕܢ ܫܛܝܚܘܬܐ ܕܟܢܐ ܬܠܬܐ ܒܝܕ ܫܒܥܐ، 21، ܐܫܬܐ، ܬܡܢܝܐ. 81 ܡܘܕܝ ܝܠܗ ܟܝܠܘ ܝܠܗ ܒܡܬܪܐ. ܫܛܝܚܘܬܐ ܕܟܢܐ. ܕܐܬܚ ܗܕܝܐ ܡܦܠܛܚ ܥܓܪܐ ܕܐܘܐ ܢܘܪܢܝܐ، ܚܕ ܥܠ ܬܠܬܐ ܒܝܕ ܫܛܝܚܘܬܐ ܕܟܢܐ 81، ܒܝܕ ܪܡܘܬܐ ܕܝܗ ܕܟܠܗ ܢܘܪܢܝܐ، ܪܡܘܬܐ ܕܝܗ ܗܘܠܗ ܪܝܫ، ܝܠܗ 10. ܐܝܬܠܢ ܩܕܡܬܐ ܚܕ ܥܠ ܬܠܬܐ، ܚܕ ܥܠ ܬܠܬܐ، ܐܝܒܗ ܬܪܝ ܘܙܝܕܝ ܬܪܝ، 21 ܦܠܚ ܬܠܬܐ ܫܒܥܐ، ܐܝܕܢ ܥܓܪܐ ܫܘܐ 27 ܒܝܕ 10، 270 ܡܬܪܐ ܡܘ ܟܬܒܚ؟ ܡܩܦܣܐ. ܡܬܪܐ ܡܩܦܣܐ. 270 ܡܬܪܐ ܡܩܦܣܐ. ܚܫܒܢ ܣܢܝܐ ܝܠܗ، ܒܣ ܐܝܬܠܢ ܩܢܘܢ ܫܛܝܚܘܬܐ ܕܟܢܐ ܠܐ ܝܕܥܚ ܗܘܐ ܠܗ، ܐܡܝܪܢ ܫܛܝܚܘܬܐ ܕܟܢܐ ܕܡܘܬ ܡܨܛܠܝܢܐ ܦܠܓܐ ܒܝܕ ܟܢܐ ܩܕܡܝܐ ܝܬܪ ܟܢܐ ܬܪܝܢܐ ܒܝܕ ܪܡܘܬܐ ܕܕܡܘܬ ܡܨܛܠܝܢܐ. ܫܩܠܚ ܕܘܪܫܐ ܐܠܗ ܕܝܗ، ܫܩܠܚ ܫܘܐܠܐ ܕ7 ܡܢ ܕܘܪܫܐ 6، 9، ܦܪܥ 265. ܫܘܐܠܐ ܕ7، ܐܝܬܠܢ ܐܫܟܚ ܥܓܪܐ ܕܟܠ ܢܘܪܢܝܐ ܘܩܪܒܢ ܠܩܘܪܒܐ ܕ10. ܥܕܢܐ ܕܣܢܝܩܘܬܐ. ܐܢ ܪܣܡܚ ܠܗ ܐܘܐ ܢܘܪܢܝܐ ܗܘ ܪܫܝܡܐ ܠܗ ܐܠܢܝ، ܝܠܗ ܟܢܐ ܕܝܗ ܒܡܘܕܝ ܐܣܟܝܡܐ ܡܪܒܥܐ ܝܠܗ، ܐܘ ܠܐ ܝܠܗ ܡܪܒܥܐ، ܡܬܝܚܐ ܝܠܗ ܦܚܠܬܐ، ܚܕ ܡܢܕܝ ܐܚܪܢܐ ܡܪܚܚ ܠܗ، ܡܬܝܚܐ ܝܠܗ. ܝܘܪܟܐ ܕܝܗ ܝܠܗ 6 ܡܬܪ̈ܐ، ܦܬܝܘܬܐ ܕܝܗ ܝܠܗ 4 ܡܬܪ̈ܐ، ܙܘܝܬܐ ܕܝܗ ܟܠܗ ܙܩܝܦܐ ܝܠܗ. ܕܐܬܚ ܪܣܡܚ ܢܘܪܢܝܐ ܕܝܢ. ܐܘܐ ܝܠܗ ܢܘܪܢܝܐ، ܐܝܬܠܢ ܪܡܘܬܐ ܕܝܗ ܗܘ ܝܗܒܠܗ ܗܠ ܩܢܛܪܘܢ ܕܟܢܐ، ܡܢ ܪܫܐ ܗܠ ܩܢܛܪܘܢ ܕܟܢܐ ܝܠܗ 17 ܡܬܪ̈ܐ ܪܡܘܬܐ ܕܝܗ. ܒܥܝܐ ܡܢܢܝ ܥܓܪܐ ܕܝܗ. ܩܢܘܢ ܕܥܓܪܐ ܐܡܪܢܝ ܚܕ ܥܠ ܬܠܬܐ ܒܝܬ ܩܘܦ ܒܝܬ ܪܝܫ. ܪܡܘܬܐ ܕܐܘܐ ܢܘܪܢܝܐ ܐܝܬܠܢܝ ܟܡܐ ܝܠܗ؟ 17. ܕܐܬܚ ܡܦܠܛܚ ܫܛܝܚܘܬܐ ܕܟܢܐ. ܟܢܐ ܒܡܘܕܝ ܐܣܟܝܡܐ ܝܠܗ؟ ܐܡܪܢ ܡܬܝܚܐ ܝܠܗ. ܐܝܬܠܗ ܡܘܕܝ ܡܬܝܚܐ؟ لأن ܟܠ ܠܥܕܝ ܠܐ ܝܠܗ ܫܘܝܐ. ܦܐ ܒܣ ܬܪܝ ܠܥܕܝ ܒܪܩܘܒܠܝܐ ܫܘܝܐ ܝܠܗ ܘܐܢ ܬܪܝ ܐܚܪ̈ܢܐ ܫܘܝܐ ܝܠܗ. ܚܕ ܡܢܗ ܐܪܒܥܐ ܝܠܗ ܘܐܚܪܢܐ ܐܫܬܐ ܝܠܗ. ܐܝܕܢ ܐܘܐ ܡܬܝܚܐ ܝܠܗ. ܫܛܝܚܘܬܐ ܡܬܝܚܐ ܝܠܗ ܝܘܪܟܐ ܒܝܬ ܦܬܝܘܬܐ. ܝܘܪܟܐ ܒܝܬ ܦܬܝܘܬܐ، ܝܥܢܝ ܐܪܒܥܐ ܒܝܬ ܐܫܬܐ، 24. ܕܐܬܚ ܡܚܠܦܚ ܠܗ ܓܘ ܩܢܘܢ، ܦܐ ܦܝܫܐ ܥܓܪܐ ܫܘܐ ܚܕ ܥܠ ܬܠܬܐ ܒܝܬ 24 ܒܝܬ ܪܡܘܬܐ ܝܠܗ 17. ܐܝܬܠܢܝ ܩܕܡܬܐ ܥܠ ܬܠܬܐ، ܚܕ ܥܠ ܬܠܬܐ، 24 ܦܠܓ ܠܬܠܬܐ، ܡܦܠܛܐ ܠܢܝ ܬܡܢܝܐ. ܥܓܪܐ ܫܘܐ ܬܡܢܝܐ ܒܝܬ ܫܒܥܐ، 65، ܬܡܢܝܐ ܘܚܡܫܐ، 13، ܡܘܕܝ ܝܠܗ ܟܝܠܘ ܝܠܗ؟ ܡܬܪܐ ܡܪܒܥܐ. ܦܐ 136 ܡܬܪܐ، ܦܚܠܬܐ ܡܩܦܣܐ ܝܠܗ، ܠܐ ܝܠܗ ܡܪܒܥܐ، لأن ܝܠܗ ܥܓܪܐ. ܦܐ ܗܕܟܐ ܡܦܘܠܛ ܠܢܝ ܥܓܪܐ ܕܢܘܪܢܝܐ. ܕܐܬܚ موضوع ܕܐܪܒܥܐ. ܐܪܒܥܐ، ܐܝܬܠܢܝ ܚܫܒܢܬܐ ܕܥܓܪܐ ܕܓܘܫܡܐ ܡܪܟܒܐ. ܐܪܒܥܐ، ܚܫܒܢܬܐ ܕܥܓܪܐ ܕܓܘܫܡܐ ܡܪܟܒܐ. ܐܝܬܠܢܝ ܐܘܐ ܥܓܪܐ، ܐܝܬܠܢܝ ܬܪܝ ܓܘܫܡܐ ܡܪܘܟܒܐ ܝܠܗ ܡܚܕܕܐ. ܦܚܠܬܐ ܐܘܐ ܠܐ ܝܠܗ، ܕܪܣܬ ܝܠܗ. ܘܗܪ ܗܕܟ ܐܝܬܠܢܝ ܡܝܓܘܬܐ ܚܪܝܛܐ. ܝܘܪܟܐ ܕܟܠ ܪܘܫܡܐ ܝܠܗ 20 ܣܢܬܝܡܬܪ̈ܐ، ܐܣܛܘܢܐ ܝܘܪܟܐ ܕܝܗ ܝܠܗ 20، ܩܛܪܐ ܕܝܗ ܝܠܗ 24 ܣܢܬܝܡܬܪ̈ܐ. ܒܥܝܐ ܥܓܪܐ. طبعا ܐܟܐ ܐܝܬܠܢܝ ܬܪܝ ܪ̈ܘܫܡܐ، ܐܝܬܠܢܝ ܐܣܛܘܢܐ ܘܐܝܬܠܢܝ ܓܘ نفس ܥܕܢܐ ܚܪܝܛܐ. ܕܐܬܝܢ ܠܐܟܐ. ܩܕܡܝܐ ܡܦܠܛܢ ܥܓܪܐ ܕܐܣܛܘܢܐ. ܡܘܕܝ ܝܠܗ ܩܢܘܢ ܥܓܪܐ ܕܐܣܛܘܢܐ؟ ܝܠܗ ܫܛܝܚܘܬܐ ܕܟܢܐ ܒܝܬ ܪܡܘܬܐ ܕܐܣܛܘܢܐ. ܟܢܐ ܡܘܕܝ ܝܠܗ ܕܐܣܛܘܢܐ؟ ܝܠܗ ܚܘܕܪܐ، ܦܐ ܦܐܝ ܦܠܓܐ ܕܩܛܪܐ ܡܪܒܥܐ ܒܝܬ ܪܝܫ. ܦܠܓܐ ܕܩܛܪܐ ܠܝܬ ܠܝ، ܐܝܬ ܠܝ ܩܛܪܐ كامل 24. ܦܠܓܐ ܕܩܛܪܐ ܫܘܐ 24، ܦܠܓ ܬܪܝ ܘܫܘܐ ܝܠܗ 12. ܐܘܐ ܥܓܪܐ ܕܐܢܝ ܚܡܦܠܘܛܐ ܐܡܝܪܢ ܐܣܛܘܢܐ. إذن ܥܓܪܐ ܫܘܐ ܦܐܝ، طبعا ܬܚܘܝܬܐ ܕܦܐܝ ܡܦܘܠܛܠܗ، ܒܝܬ ܦܠܓܐ ܕܩܛܪܐ 12 ܡܪܒܥܐ، ܒܝܬ ܪܡܘܬܐ ܕܐܣܛܘܢܐ ܟܡܐ ܝܠܗ؟ 20 ܝܠܗ. ܦܦܝܫܐ 144 ܒܝܬ 20، ܣܝܦܪ ܒܨܠܝܐ، 144 ܒܝܬ 20، ܦܦܠܛܐ 2880 ܦܐܝ ܣܡܟܬ ܡܩܦܣܐ. ܐܘ ܡܦܘܠܛ ܠܝ ܥܓܪܐ ܕܐܣܛܘܢܐ. ܗܕܝܐ ܕܐܬܝܢ ܡܦܠܛܢ ܥܓܪܐ ܕܚܪܝܛܐ، ܐܘ ܕܝܠܗ ܕܒܝܫܐ ܒܐܘܐ ܐܣܛܘܢܐ. ܥܓܪܐ ܕܚܪܝܛܐ ܝܠܗ 1 ܥܠ 3 ܩܘܦ ܒܝܬ ܪܝܫ. ܩܘܦ، ܥܓܪܐ ܕܚܪܝܛܐ، ثلثܐ ܕܟܢܐ ܕܝܗ ܝܠܗ خضرة، ܘܝܠܗ ܗܪ ܟܢܐ ܕܐܣܛܘܢܐ. ܠܐ ܕܝܗ ܩܡ ܦܠܛܚ ܠܗ ܟܢܐ ܕܐܣܛܘܢܐ، ܐܡܝܪܢܝ ܝܠܗ ܦܐܝ ܦܠܓܐ ܕܩܛܪܐ ܡܪܒܥܐ. إذن ܦܐܫ ثلثܐ ܒܝܬ ܦܐܝ ܦܠܓܐ ܕܩܛܪܐ ܡܪܒܥܐ، ܝܥܢܝ 12 ܡܪܒܥܬܐ، ܒܝܬ ܪܡܘܬܐ ܕܝܗ. زين. ܟܠܗ ܪܘܫܡܐ 20 ܝܠܗ. ܝܘܪܟܐ ܕܐܣܛܘܢܐ، ܦܚܠܬܐ، ܠܐ ܝܠܗ 20. ܐܝܬ ܓܠܛܐ ܓܘ ܟܬܒܐ ܕܣܘܪܬ. ܐܝܐ 50 ܝܠܗ، ܦܐ ܐܝܐ ܟܬܒܐ ܕܣܘܪܬ ܐܟܐ 50 ܥܒܕܝܬܘܢ ܠܗ. ܝܘܪܟܐ ܕܟܠܗ ܓܘܫܡܐ، ܗܘ ܚܪܝܛܐ ܘܗܘ ܐܣܛܘܢܐ ܡܚܕܕܐ 50 ܝܠܗ. ܐܣܛܘܢܐ ܝܠܗ 20. إذن ܚܪܝܛܐ ܟܡܐ ܒܬ ܗܘܐ؟ ܪܡܘܬܐ ܕܝܗ 50 ܒܨܪ 20 ܫܘܐ ܝܠܗ 30. إذن ܡܬܢ 30. ܥܠ ܬܠܬܐ ܚܕ، ܥܠ ܬܠܬܐ ܚܕ ܦܝܫܐ 10، 144 ܒܝܬ 10، ܦܦܠܛܐ 1440 ܦܐܝ ܝܠܗ ܣܢܬܝܡܬܪܐ، ܐܦ ܚܕ ܣܢܬܝܡܬܪܐ ܡܩܦܣܐ. ܥܓܪܐ ܕܟܠܢܝܐ، ܥܓܪܐ ܟܠܢܝܐ ܬܪܝ ܡܓܡܥܚ ܥܓܪܐ ܕܐܣܛܘܢܐ ܝܬܪ ܥܓܪܐ ܕܚܪܝܛܐ. ܥܓܪܐ ܕܐܣܛܘܢܐ ܟܡܐ ܝܗܘܐ؟ 2880 ܝܬܪ 1440. ܦܦܠܛ ܠܢܝ، ܦܚܠܬܐ، 0.234 ܦܐܝ ܣܢܬܝܡܬܪܐ ܡܩܦܣܐ. ܐܢ ܒܥܝܐ ܝܠܗ ܦܘܢܝܐ ܦܐܝ ܡܦܠܚܐ 3.14 ܡܦܠܛܬ ܠܗ. ܗܪ ܗܕܟ ܐܝܬܠܢܝ ܕܘܪܫܐ، ܫܩܠܚ ܚܕ ܫܘܐܠܐ ܘܦܪܩ ܟܘܪܣܐ ܬܪܝܢܐ، ܐܢ ܐܠܗܐ ܡܢܬܐ. ܘܒܚܝܠܐ ܕܐܠܗܐ ܗܘܝܬܘܢ ܚܙܝܐ ܚܕ فايدة ܡܢ ܕܐܝܐ ܫܪܚܬܢܝ. ܐܝܬܠܢܝ ܕܘܪܫܐ ܕܐܫܬܐ ܬܫܥܐ، ܫܩܠܚ ܫܘܐܠܐ ܕ10، ܐܫܟܚ ܥܓܪܐ ܕܟܠܗ ܓܘܫܡܐ ܡܚܪܝܐ. ܦܚܠܬܐ. ܐܝܬܠܢܝ ܡܩܦܣܐ ܒܪܫܐ ܕܝܗ ܐܝܬ ܓܢ ܚܪܝܛܐ. ܡܨܚ ܪܣܡܢ ܠܘܟܘܢ ܡܩܦܣܐ ܒܚܕ ܨܘܪܬܐ 12 ܡܝܬܪ̈ܐ، ܠܐܢ ܠܐ ܦܝܫܐ ܪܒܐ ܥܕܢܐ. ܬܦܚ. ܒܪܫܐ ܕܝܗ ܐܝܬ ܓܢ ܚܪܝܛܐ، ܬܦܩܝ ܟܠܗ ܓܘ ܚܕ ܢܘܩܙܬܐ. ܗܘܠܗ ܝܗܒܠܢܝ ܪܡܘܬܐ ܕܐܘܐ 18 ܡܝܬܪ̈ܐ ܘܐܘܐ 12 ܒ12 ܡܝܬܪ̈ܐ. ܕܐܬܝܢ ܩܕ ܡܦܠܛܢ ܥܓܪܐ ܕܡܩܦܣܐ. ܥܓܪܐ ܕܡܩܦܣܐ ܐܘ ܕܐܠܬܚ ܝܠܗ ܫܛܝܚܘܬܐ ܕܟܢܐ ܒܝܬ ܪܡܘܬܐ. ܟܢܐ ܕܝܗ ܡܘܕܝ ܝܠܗ؟ ܝܠܗ ܡܬܝܚܐ. إذن ܝܘܪܟܐ ܕܐܠܥܐ ܒܝܬ ܦܬܝܘܬܐ. 12 ܒܝܬ 14. ܦܦܠܛܐ ܠܢܝ 144، أكيد ܡܝܬܪ̈ܐ. إذن ܥܓܪܐ ܕܡܩܦܣܐ ܫܘܐ ܫܛܝܚܘܬܐ ܕܟܢܐ 144 ܒܝܬ ܪܡܘܬܐ ܕܐܘܐ ܡܩܦܣܐ ܕܝܗ، ܐܘܐ ܚܡܦܠܘܛܐ ܥܓܪܐ ܕܝܗ ܒܝܬ 12، ܫܘܐ ܝܠܗ 1728 ܡܝܬܪܐ ܡܩܦܣܐ، ܐܘܐ ܥܓܪܐ ܕܡܩܦܣܐ. ܕܝ ܕܐܬܚ ܥܓܪܐ ܕܢܘܪܢܝܐ. ܥܓܪܐ ܕܢܘܪܢܝܐ ܫܩܠ ܠܢ ܩܡ ܥܕܢܐ ثلثܐ ܒܝܬ ܫܛܝܚܘܬܐ ܕܟܢܐ ܒܝܬ ܪܡܘܬܐ. ܫܛܝܚܘܬܐ ܕܟܢܐ ܝܠܗ ܗܪ ܐܘܐ ܡܬܝܚܐ، ܘܗܪ ܝܠܗ 144. ܟܢܐ ܡܬܝܚܐ 144 ܒܝܬ ܪܡܘܬܐ ܕܐܘܐ ܢܘܪܢܝܐ ܟܡܐ ܝܠܗ؟ 18. ܦܐ ܓܕܡܝܬܘܢ ܡܚܝܬܘܢ ܦܠܛܐ 864، طبعا أكيد ܡܝܬܪܐ ܡܩܦܣܐ. ܐܢܐ ܒܥܝܢ ܕܟܠܗ ܓܘܫܡܐ ܝܥܢܝ ܢܘܪܢܝܐ ܥܡ ܡܩܦܣܐ. ܡܘ ܒܬ ܐܬܚ ܒܬ ܥܒܕܚ؟ ܕܐܡܪܚ ܥܓܪܐ ܟܠܢܝܐ ܫܘܐ ܥܓܪܐ ܕܡܩܦܣܐ ܝܬܪ ܥܓܪܐ ܕܢܘܪܢܝܐ. إذن ܥܓܪܐ 1728 ܡܓܡܥܚ ܠܗ ܡܢ 864، ܦܦܠܛ ܠܢ ܥܓܪܐ 2592 ܣܢܬܝܡܬܪܐ ܡܩܦܣܐ. إذن ܐܝܬ ܗܘܐ ܠܢ ܬܪܝ ܓܘܫܡ̈ܐ، ܟܠܗ ܪܣܝܡܐ ܗܘܐ ܓܘ ܚܕ ܓܘܫܡܐ. ܐܝܬ ܗܘܐ ܠܢ ܡܩܦܣܐ، ܦܘܠܛ ܠܢ ܥܓܪܐ ܕܡܩܦܣܐ ܡܢ ܩܢܘܢ̈ܐ ܩܕܡܝ̈ܐ، ܡܢ ܐܝܬܠܢ ܫܬܚܘܬܐ ܕܟܢܐ ܒܝܬ ܪܡܘܬܐ، ܟܢܐ ܝܗܘܐ ܡܬܝܚܐ، ܝܘܪܟܐ ܒܝܬ ܦܬܝܘܬܐ، ܦܠܛ ܠܗ ܫܬܚܘܬܐ ܕܟܢܐ ܒܝܬ ܪܡܘܬܐ ܕܡܩܦܣܐ 12، ܦܦܠܛ ܠܗ ܫܬܚܘܬܐ ܕܕܐܘܐ ܡܩܦܣܐ 1728 ܡܬܪܐ ܡܩܦܣܐ. ܫܬܚܘܬܐ ܕܢܘܪܢܝܐ ܕܝܗ ܩܡ ܫܩܠܚ ܗܘܐ ܠܗ ܝܠܗ ܬܘܠܬܐ ܒܝܬ ܫܬܚܘܬܐ ܕܟܢܐ، ܘܟܢܐ ܝܠܗ ܗܪ ܟܢܐ ܕܕܐܘܐ ܡܩܦܣܐ. ܘܫܬܚܘܬܐ ܕܟܢܐ ܕܝܗ ܩܡ ܦܠܛܚ ܗܘܐ ܠܗ 144، ܒܝܬ ܪܡܘܬܐ ܕܢܘܪܢܝܐ، ܗܘܠܗ ܪܡܘܬܐ ܕܢܘܪܢܝܐ ܐܘܐ ܝܠܗ، ܦܐ ܝܠܗ 18، ܦܠܛ ܠܗ ܥܓܪܐ ܕܝܗ. ܓܡܥܚ ܥܓܪܐ ܕܡܩܦܣܐ ܥܡ ܢܘܪܢܝܐ، ܦܠܛ ܠܢ ܟܠܗ ܥܓܪܐ ܕܓܘܫܡܐ ܡܚܪܝܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܗܠ ܐܟܐ ܐܬܝܐ ܝܠܗ ܚܘܬܡܐ ܕܟܘܪܣܐ ܬܪܝܢܐ، ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܓܘ ܚܝܘܬܘܟܘܢ. ܒܣܝܡ̈ܐ ܪܒܐ.